好嘞，别三个人，开门嘛喽。好，这里帮着送的他一点呢。慢来，我往后面。给，往宽大一点，努力点，别拉皮。我叫五哥拿一点呢。ไปเลยอ่ะกูจะเนาะบอกว่าโฟนน่ะแม้ยีบีทายเนาะไอ้โฟนล้วยไล่ย่าอยู่อ่ะโบยอ่ะซะบีกูอีเนาะไอ้โฟนน่ะแม้กูล้วยไล่ย่าอยู่อ่ะหม่องซะปู่ดาหม่องโฟนโฟนอกုံลงอ่ะกีบี้ย่ออกုံลงไปบ่าวไล่ล้วยน่ะอ๋อดีโฟนตะลงเนี่ยบะโลมาจี้ไม่เอากูเนาะละวันมาครับเนี่ยโอเคบ่าวโอเคบ่าวครับเนี่ยล้วยไล่บ่าวครับเนี่ยเดี๋ยวลูกงวยเลยยောက်พี่ส่วนกูฟันลงไปบ่าวเนาะกูอีဟုတ်နေပြန်တော့ကြက်လီထောင်ပြီးတော့ဇာကလေးဆုံးသက်ထားပြန်ဆာလေးမိမိုင်ဆုံးသက်အော်အဲ့ဒီမဟုတ်ဘူးကွာမိမိုင်ကဘူရောင်းရင်တော့ပြောပေးမယ်နော်ခံလာတယ်လူလေးတယ်ပေးလိုက်ပြီအောင်ကျော်ဦးကန်ချရပြတတ်တတ်ရန်နော်给扒拉一遍，努力也不轻啊你。好嘞，他努力也不轻啊你，准备压住那边咯。这里师傅就那个五块钱扒拉给你。来包爷。我一天老进来吧。关好你。Ready? 1, 2, 3. 妈妈，你买一个咖啡。妈妈，我等一下。我妈妈有病了，我问她能不能病了。အောင်ဘူဝင်းပါခင်ဗျအဲ့မဲ့ဖုန်းနံပါတ်ကျွန်တော်ရေးပေးထားရနော်ဘူကြီးရေးပေးထားဖုန်းနံပါတ်နဲ့နံပါတ်ဟမ်ရအောင်နော်ဒီတော့ခဏပေးထားဟိုသူပြောတာ ਨੇ哎嘛不不不的啊不不不的不不不的哎你别碰我的就好了我哪有不理我的没理我在亲戚都的没有在亲戚都的好好的不不在亲戚都的你家里的还是你了你了我妈的你要买卖你们来了呀你来你们来了你们俩那样，你也这样。这样。嗯，今晚我订了。要要，你把身份证拿来。我没得吧？今晚我那没得吧？还办了婚戒？还办了婚戒？婚戒办了吗？再见见，再见见。这这钱。七毛月，一月七毛月。呀呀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 呀
那个没多少地方的。又还有，古莫伊，古莫伊。啊，你看那景。拉吧，我姑娘，叫来拉吧，我姑娘。三千五百元，然后我们就要塞点布。悉尼啊，可咱们马路公路一样的，喏。哦，到那边了，三个里，看见没嘛？这里高速送的车，那铺的来比较好。马蒂，那就表皮的，表了，哎呦，就那来了那天，俺都表了面糊。哦，哎，咱们这种包法一样，那古等于说面了一样，那古等于说来不高一样。没不老几高一点。没地步了。啊。你家嘛，这楼盖小的嘛。啊，这要不家要去，这来了。别，哎，喂，有些表姐的啊，来，会面了，不接的。到老黄啊，里面来这边的嘛，阿路。哎，你苗的啥？喂，哎，你苗的啥？不接。现在不接苗的啥？不接。我也吃饭就接。这里也在青龙嘛，五毛，全部九张的里面嘞，先出多少个？哪里？五毛来了，好多多。我来了。哎，到位了。
မက် 54 ပါခင်ဗျာဘီဘီအေးတက်လာတက်လာမှန်သွားပြီဗျအဲ့တော့ကြောင်းအောင်ပါဘာမလို့ဘုံတယ်ဟာဘုံမထွက်တယ်ထွက်တယ်ထွက်တယ်ဟာခဲလိုက်ပြီပေါ့ဟာငါတို့ငါတို့ရေးဘယ်ကဘယ်ပြည်လားအိုင်မဝိုင်းလာလို့ပြည်လားဝိုင်းလာလို့ပြည်လားကတ်ဝိုင်းတယ်ဟေးဟေးဟေးဒေးဒီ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 ရအောင်ပြင်ကြ။ဟေး။ဆက်လေးစားပြီးတလုံးထပ်မဲ့လုံးလုံးသွားခဲ့ပြီပြာနော်မျိုးလေးဖမ်းဖို့စူးစမ်းခဲ့ပြီမယ်လေ။ချင်းကအနေငယ်ဖက်ကောကရှေ့ကိုဂျိုင်းထွက်သွားတဲ့အတွက်အကောင်းဆုံးလိုက်လံတဲဖို့စူးစမ်းခဲ့ပြီမယ်လေဗျ။ဒီနေ့ချေချော်ဟန်ချက်ပြတ်သွားပြီနော်။အောက်ဝင်တော့ဝင်တော့ခန်းဦးမောင်ဦးမောင်ဦးမောင်ပေးလိုက်လေးကတော့ကျသွားပြီဗျာနော်ခေါင်းတော်ကကိုသိန်းဆိုတဲ့သူကအကောင့်မှရှင်အကိုကတော့ cancel ဖြစ်တယ်ဗျာနော်အကိုကရောက်လဲရောက်မလာဘူးအတီလည်းမပြူလိုက်ရဘူးဗျာနော်ဒါကျွန်တော်လိုက်တဲ့လိုက်ဟိုပွဲမပြီးခင်ကတည်းကကျွန်တော်တခါရှင်းအောင်ပြောပြပေးတာဗျာနော် massive fight ပါခင်ဗျာเออสักนี้สักนี้เดี๋ยวมันก็วีดออกเลยเนาะใช่ๆๆไม่ได้เลยเฮ้ยเออเอ้มิ้วนี่ซาไปตะลุงเดี๋ยวลุกตัวไปแก้เปลี่ยนกันเนาะนี่ผัดตะลุงเนี่ยมันบ่ล่ะบ่ล่ะเด้อผัดตะลุงอ่ะอีกจี้อ่ะมาเนาะအဲ့ဒါလည်းသူအော်ရရတယ်။ဘယ်လိုလဲပြောလို့ရပြန်နော်။ဝင်တော့ဆိုရင်တစ်ခါတော့လိုက်။အဲ့ကျသူဝင်လို့ရချင်းရတယ်။မဟုတ်လေတော့ပါမလေးပဲ။ဝင်တော့ဆိုရင်ရပြီ။ဝင်အော်ရမလို့ဟုတ်တယ်။တိုက်ဘူး။တိုက်ဘူးပြောရမလို့ပြောရမလို့ဒါလုံးဝပြောရမလို့။ချင်းလုံးအောင်မှာသူကောင်းပုံမှာလို့ချင်းလုံးကပြောရတယ်ဘယ်လိုခင်ဗျားလည်းလည်းတော့ဖယ်ပေး။ချင်းလုံးအောင်မှာလို့မတ်တကြီးရနေတာကိုပြောလို့မရဘူး။ဟေးကွာအမခန့်နေရလေပြောပြအောင်ကိုကိုကိုချင်းလေးရတာမန်းမြင့်ငယ်နဲ့အုံကြောလမ်းပေါ်မှာရှိတဲ့အဝေးဆံပြကြီးပါအတွင်းကနေလာတဲ့တမုတ်ဆိုးကြီးရမှာခက်စကားနေရဖြစ်ပါခင်ဗျာနော်စာပေအပြိုင်မှုကိုဟုတ်ပါရဲ့ခင်ဗျာစာပေအပြိုင်နဲ့ပွဲလို့ပြောလို့ရတယ်နော်ဒီလည်းအိတ်စာပေလေးကိုကြည့်တာပဲမောင်းမောင်းလေဗျာမျိုးလေးရဲ့စာပေတရားတော့လုံးလုံးပြန်ပြီကနော်ဒါလေးဖဲကောင်းကောင်းမရလေကျွန်တော်ပြင်ပေးရအောင်ရိုးလေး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 ဘုရာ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 းဘုโอเคครับครับเจริญญาติทีมครับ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 ဒီစီမဲ့ဟောနေရှင်လုံးမရဲ့တစ်ချက်ပြေကောက်တဲ့အလုံးချက်လီသူကိုပဲဆုံးသက်ထားရနော်ဥမောသက်တော့တည်ဦးဗျ60ကျော်60ကျော်မယ်ထင်တယ်မိုးလေးဒါရဖန်းလိုက်တယ်ပြေးလိုက်ပြီမလေးဟာဂျားတွေကပေါ့ဟေးဟေးဟုတ်တယ်ဟိုကျက်ပြီးလက်သွားဟောနေဗျာစာကလေးခေါင်းခုထားရဗျဂျယ်လီအကောင်းဆုံးဆုံးသက်ထား
မလေးပေါ်ပေးပါလားမက်စစ်အိပ်ပါခင်ဗျာဟေးဆက်လေးရဲ့ချုပ်ဆိုးပြီးတလုံးကတော့ဦးမောင်စီးရနေမက်တမက်ရယူသွားခဲ့တယ်နော်မက်ဆဲပြီးအိပ်ပါခင်ဗျာသူ့ကိုလန်တာပေးဘာရလေးလဲအပြူရောင်လေးဒီလေးကအဲ့ရလူလာနေနော်လေးပြူရောင်လေးသူ့ကိုလန်တာပေးဘာသာမင်းကြီးဟောတော့ဘာသာမင်းတို့အော်ရေဗျအော်ရေဗျဦးမောင်ဗျအဲ့ဒီချိန်အမတ်87ပါခင်ဗျာ။ဒီအောင်လေးသူ့ကိုတန်တာပေး။ဟေးကြီးလား။ Ready? 87 ပါ။အော်နေချင်းလုံးကိုဒူးလေးနဲ့တာယာဖမ်းထားရဲတည်ပေးလိုက်ပြီ။ဂျယ်လီ။ဒီအောင်လေးကိုတန်တာပေး။တည်ခြင်းပုံမှာတော့ပေါင်းလုံးဆုံးသက်ထားရဲပြောနော်။ဒီအောင်လေးမိတ်။ဂျာလေး။ဆက်ပြီး။အဲ့ဒါဒီအောင်လေးမက်7 8ပါခင်ဗျဖြူရောင်လေးကိုနာနာပေးလေလေလေဟောဖမ်းလာတော့ဟောလေးဖြူရောင်လေးဟာဖြူရောင်လေးတွေပါတင်းပေါ်မှာတော့နာနာပေးခြေလုံးကိုဂျက်လီတွေ့ရတော့အောင်းဆုံးတက်ပြီးတော့ကိုတက်မက်မက်ရယူသွားခဲ့ပြန်ပြီပြန်တော့မက်8ဩပါဒါလေးဖြူရောင်လေးနော်ဟေးဟေးเออสาลีเนี่ยซาบิตะลงก็တော့ဒီချိန်မှာတော့ပိုက်ကိုမကြောနိုင်ရည်ပြန်เนาะလေသူ့ကိုလန်တာပေးဝိုင်းអော်ဒါဝိုင်းអော်ဒါဒီဘာយ៉ាងလေးလေမန်လေးဝိုင်းអော်ဒါဝိုင်းကလည်းအဲ့လိုညီမလေးអော်နေကြည့်နေじゃんဟိုကြည့်မှာပေါ့နေကညင်ဝင်းလာអော်အားခဲ့လေကိုရှင်ဘာလို့ပေါ့ဟုတ်လားလိုက်ကောက်လိုက်ကောက်เออဒီချိန်မှာတော့ဂျယ်လီပါရမှုတစ်ခုပြုလုပ်သွားခဲ့တာပဲဖြစ်ပါတယ်မက် 9-8 ပါခင်ဗျကောင်းလေစားပစ်ကလည်းကောင်းနေပြန်တော့ခေါင်းခုသွားတယ်ကောင်းနေပြန်ကောင်းနေပြန်ဒီကစားကွက်ကတော့ဒါပုံမှန်အစ်တဲ့ပွဲထွက်လာတယ်လို့ပြောလို့ရပြီနော်ပုံမှန်ဆိုရင်စာကလေးရနောက်ထိုင်နေနဲ့ဆော့ပြီးတော့ဘာမို့အားချောင်းလာဘက်ကစာပစ်ထိုးတဲ့ချိန်မှာတော့ဒါမြမကြီးအားချောင်းလာဘာမို့စာကလေးရရှေ့ထွက်ဆော့လာဗျာနော်ထေထားတာကောင်းနေဗျဘူလီရတဲ့ကြီးအောင်ကျော်ဦးရဲ့အဆုံးသက်ချင်းနေရာလေးတော်တော်လေးကောင်းနေဗျာနော်ကောင်းနေပိုက်ချက်ကြီးလာတာဗျာနော်ဟုတ်ပါလားဝင်းလူလေးရစားပြီးတလုံးပေါက်သွားခဲ့ပြန်ပြီမတ်လက်အိတ်ပါခင်ဗျာအေးလူလေးစားပြီးဝေးရဗျာနော်စားပြီးလေစားကလေးတို့ကောင်းကတခြားနေရာသွားမခက်ကြဘူးလားတဲ့เสร็จแล้วพี่โอ้เนี่ยเนาะดีลงอ่ะแล้วฉิลุ้มหมดตลอดเลยโหดีๆยังเนี่ยเสร็จทอดพี่แล้วเทไปได้ลงแจลี่อกองลงคงเสร็จพี่แล้วมัดตะแบยัดอยู่ทอดให้ได้ขึ้นเนี่ยเนาะตะแบกอองจออูမျိုးเล่ด้วยไตเซกก็เลยตลอดเลยก้องหมดเลยเนี่ยเนาะดีแบกก็พันยิ้มมีทอดให้ลูกนะมัดตะแบยัดชิทอดได้ขึ้นเนี่ยนานาไปပြူအောင်လေးကိုနာနာပေးတော့ပြူအောင်လေးကိုနာနာပေးတော့စေသားစေသားဆိုပြီးလိုက်တိုက်နေပြဆိုရမငိုကြီးမငိုကြီးဆိုရမငိုကြီးမတ်လက်နိုင်ပါခင်ဗျဟောင်းနေတခြားထိပ်ပြီးသားတယ်ထည့်ပြီးသားတယ်ဟောင်းနေဗျဂျန်ဒီအကောင်းဆုံးသုံးသက်ထားပြီဗျနော်နော်လေးချစ်စမ်းဝင်လူလေးစာပြကရဲစပါဟောရဲစပါလာညီမလာကိုကျွန်တော်တော်တော်ဖတ်လိုက်ရအောင်မတ်9လက်ပါခင်ဗျာ
ကိုကန်ကြီးလည်းကောနေပြန်တော့ဒီဘက်ကလည်းရှင်လုံးကို10တွေပြဘဲကြီးလေးနဲ့ဒါပေမဲ့10တည်းကတော့ဘေးကိုစင်ထွက်သွားရပြန်နော်ချင်းလားချင်းလားကောင်းနေကျန်နေစုံးသက်ထားကောင်းနေပြန်နော်ตัวทั้งคนเลยกันเลยมันไม่ได้เลยไม่ได้อ่ะแม่9แลบบ่ครับเนี่ยพอนี่မျိုးလေးဖမ်းတယ်ဒေတာတယ်พอนี่ဗျမျိုးလေးရတဲ့ချင်းမှာတော့အောင်ကျော်မိုင်းကြီးအောင်လုံးသုံးသက်ထားရပြန်เนาะဟုတ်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 ကဲ့ပါခင်ဗျာဟုတ်ကဲ့ပါဗျာเนาะအဲ့ဒီရဟိုဟာမရတဲ့အကြောင်းလေးကျွန်တော်လိုက်ထဲမှာပြောပြရဖြစ်တယ်ဗျာနော်ဟုတ်ကဲ့ပါခင်ဗျာဟုတ်ကဲ့ပါခုနပြောတဲ့ဖုန်းနံပါတ်လေးကိုဘယ်လိုဟိုပါပြည့်တယ်ဆိုရင်အဲ့ဖုန်းနံပါတ်ဆက်လေးရပါတယ်ခင်ဗျာနော်ဟုတ်လားကောက်ထားတဲ့အိုးကောင်းနဲ့မြန်နေဗျာနော်တည်ပြီးသွားတာဘယ်ရောဒီကတော့နှစ်ဖက်စားပစ်တိုက်အားတွေပဲလို့ပြောလို့ရတယ်နော်မတ်9လက်ပါခင်ဗျာဟုတ်ပါဘူးဟောမျိုးလေးအိုးဟေးမျိုးလေးဖယ်ကျင်းနဲ့ဖမ်းပြီးအကောင်းဆုံးလိုင်းလန်တဲပေးခဲ့ပေမဲ့အောင်ကျော်ဦးသုံးသက်တဲ့နေရာမှာတော့ဟန်ချက်ပြတ်ပြီးတော့ကန်ကြီးကတော့ပိုက်အောက်ကထွက်သွားရပြန်နော်မဟုတ်ဆိုမတ်တက်ပါတယ်ခင်ဗျာဟုတ်တယ်ဗျာနော်ဒီအဆိုင်မှာဆိုတော့ဂျယ်လီစားပွဲကလုံးပြည့်ဦးဗျာဒီကဒီဆိုင်မှာဆိုရင်တော့ချလူကိုစားပြီးနဲ့ဗာကလေးစားပြီးတော့ကဒီကလုံးလုံးနိုင်တယ်ဗျာနော်မက်လက်ဩပါခင်ဗျာဒါပဲစားဩနည်းနည်းလေးဗျာနော်စားပြီးကတော့ချင်းတလုံးစားလေးဗျာနော်တော်တော်လေးကောင်းနေဗျာလူလေးရဖန်းကြီးနေရာလဲတော်တော်လေးကောင်းနေဗျာနော်တဲချင်းနဲ့ကောင်းနေဗျာအမေဖိုက်တာအဆုံးသက်တဲ့နေရာမှာတော့မာယူတဲလူကအမတ်တမတ်ပေးလိုက်ရတာဗျာဟောနေအကလေးကောင်းခုတိုင်းတဲပေးတိုင်းချလူမို့ပိုင်းဟောနေဂျယ်လီအကောင်းဆုံးပဲသုံးသက်ထားရဗျာနော်လူလေးကြောင်းတိုင်းနဲ့ဖြစ်တော့တာလားဗျာဖြစ်မဖြစ်ဆိုတာတော့သူတို့အချောင်းကိစ္စလေးရှိရဗျာနော်အဲ့ဒါလေးကျကျွန်တော်လည်းမပြောတတ်ဘူးဗျာဟောနေအတိုင်းဖန်ထားတဲ့တဲပေးလိုက်ပြီโอ้ฉลุงโหเซวตู้ซะอยู่เนี่ยดีเจนโนมาออมเงินเกออยู่เนาะครับเชิญละอ้อบาครับเนี่ยမျိုးလေးซาบิตะลงอ่ะတော့เจลลี่ซีอ่ะเนี่ยแมดแมดย้ายอยู่ตั้วแกเปียนพี่ครับแมท1เล็บขึ้นไปเลยนะ11ตั้งมา11ตั้งมาครับกบีสากลิงกောက်ท่าได้กองนี้เนี่ยเตะไม่ได้กองนี่เปียเจลี่กองตรงเว้ยอมายุจิซ้อมตัดท่าให้เปียเนาะสาบิจิแมท1มาครับไฟเตอร์เจลี่กองโหเข้าได้เปียเนาะตมุซูตมุซูเนี่ยตมุซูมาชี้ได้กะดาสมาธิเดิมมาတော့เจลี่ก็ไผกองทุ่งเปียเนาะไปอ่ะแกเนเฮ้ยโยลี่ชูซาปันซาไล่แลเตะไปท่าได้อလုံးเนาะอองจองกันโชซาแกมาတော့เว้ยทวาแกได้ด้วยถ้าตมุซูอมัดตะไปเนี่ยเนาะนี่ท่านลิ้นทายมาเด้โอเคပြောไล่ไปครับเนาะไอ้เนี่ยเอาอตวยเนี่ยสู่มขัดတော့ตมุซูอ่ะชုံးถ่ายเปียเนาะตัดใต้ชုံးถ่ายเนี่ยเอ้สาลีสาลีตะลงปอกตัวแกเปียพี่เปียโคโฟเมนดูยไอ้อย่างนี้อ่ะชုံးพี่ได้เปียเนาะนักปวย3เว้ยแล้วสิเปียเนาะไอ้ชုံးถ่ายปวยเนี่ยบลูมากู
တစားလို့စီမီဒီတော့လို့ဒီကိုဆက်မခတ်တာပါခင်ဗျာအမ21ဖြစ်သွားပြီနော်တွဲလေအဲ့ဒါညီပါလုံးပါအားလုံးပါသိရလေသိရပုံနေလေဒါမျိုးလေးဖြစ်ဟုတ်လားအဲ့ဒါဒီမောင်ညော့မျိုးလေးဖြစ်ဘာလို့စဉ်းစားလေးမပေါ်ဦးနဲ့ရေအဲ့လိုတော့မဟုတ်ကြတော့ဒါသူ့တန်ရတန်းထဲမှာတော့ဒါဒီတပုတ်သူတို့ရွာထဲမှာတော့တက်တယ်ဒီတပုတ်ဆိုးမှာတော့သူအကောင်းဆုံးလို့ပြောလို့ရပြီဗျာဒါသူ့နေရာမှာရှိတဲ့အကောင်းဆုံးလို့ပြောတာဗျာနော်အဲ့နေရာမှာဘယ်နေရာမှာကောင်းဘယ်ကကောင်းတယ်လို့ဆက်ပြောလို့ရတယ်နော်ပုံထိုးနေတယ်လို့ပဲအဲ့ဒါကြတော့ဒိုင်းရဲ့အလုပ်ဗျာနော်ဒိုင်းပြီးတဲ့လူကမိဒီပေါ်မှာပုံထိုးတယ်လို့ယူဆရင်သူကဖမ်းဝင်ရှိရဗျာနော်ပြောလုံးလိမ့်တယ်လို့တို့ကဆုံးကြတယ်မက်1 2ပါခင်ဗျာเออเนาะดีนอกกว่านี่ฉิลุ้มโมเมนคลีฟคีย์เพลเยอร์ဖြစ်กระทาเนี่ยฉิลุ้มโมเนี่ยเอยีนนี่เซยีนนี่ก็เลยตลอดเลี้ยงก็ก้องนี่แหละเปียเนาะอ๋อติดแน่เลยเราอกางบลูပြောมั้ยอย่างนี้อกางมีใสแล้วပြောด่าไม่ถูกเปียเนาะชั่วอะไรจ้ะเล่ละปုံสันนี้เนี่ยไปจี้ไปจ้ะเปียเนาะปูมองเนี่ยอ่ะวันนี้ขายได้เท่าไหร่พี่เจ๊บลูป่อดิพี่ตัวตัวนี้อย่างเนาะได้ไปพอจ้ะครับบ้าจังลงมาลงมาลงมาบ้าจังพี่ถ้ามันขัดตาเลยสรุปตะชู่ก็ได้ขัดเลยครับเนาะอีมาขัดลูกสิจี้เนี่ยอะหล่อไม่กล้าครับพี่รู้ที่ตะปุ๊กซูยอมมาสรุปเนาะจี้อ่ะเนาะโยโย่ตามันป่วยๆมาเราก็โหลบ้ามาชูวิน3 4 5แจ็คไม่ได้ลูกนี่ขัดอย่างนั้นแน่ตรง3 4 5ทิ้งผิดตัวเลยครับเนาะအဲ့လောက်ထိအောင်ဒီမှာကြီးတွေအရန်ကောင်းတဲ့အတွက်ဒါမှတော်တော်များများကစားသမားတွေကလည်းဒီမှာပဲကစားဖို့ဆန္ဒရှိကြပါတယ်နော်အပြင်မှာပွဲတွေလည်းတဘာကြပါတယ်ခင်တူတူမှရှုံးတာမဟုတ်ဘူးဗျာနော်တူတူဆိုရင်မစော့ဘူးဗျာလိုးလေးကြောင်းလိုက်ဘလူကြီးတော်ကျောဆန်ငွေနဲ့ကြောင်းလိုက်တော့မှနှစ်သုံးဆော့ထားတာလေကိုကောင်းမြတ်ကြီးနော်နှစ်သုံးပါခင်နှစ်သုံးပါနော်ရှုံးပါဗျာလူလေးစားပြပါတာဟုတ်မပါတာဟုတ်ရှုံးတာဗျာနော်ခီးရည်တွေညီဝင်းနေလေဆော့ဆော့ပါရဲ့ခင်ဗျာညီမကဘာလို့လဲဆော့မပေါ်ပါဘူးခိုင်းရညီမကဘာလို့ဒီလိုလဲတော့ဦးပေါ်နေတာဆယ်နှစ်ယောက်ကလားဘာလို့ကောင်းပြီလေညီမကဘာလို့လဲအဲ့ဒါတော့ငါလည်းပြောတယ်ဗျာသူကဘက်ရဲ့ညီကိုမဟုတ်ဘူးနော်တော်ရည်ရည်ရည်အားလေးလေးကျွန်တော်လောင်သားဖူးအားရောင်လေးလေမဲတူနေတာပေါ့ဗျာခွေးဆိုတာခွေးညာဘူးရောင်လေးဖူးရောင်လေးသူ့ကိုနာနာပေးအဲ့ဒါတော့လာပဲကွာဟုတ်တယ်ဂျယ်လီထိုးခိုင်းနေရအောင်ဂျယ်လီစားပေးနေဆိုဘက်ကအစ်စီဖန်းနေတာနော်ဟာရပြည့်ကလာကြီးသွားပါဦးမလားငါနဲ့ပွဲနေငါ့လားတော့သူ့ဘက်လားသူ့ကြက်ပြီးပြုတ်ကြအောင်ကျွန်တော်ပေးတယ်လေဟာပါပါပါပေးသွားပါကြီးဆိုကျွန်တော်ကတို့ရိုက်တယ်ဥမ္မောင်းဟုတ်တယ်တက်လာလားဟာလောက်ပါတယ်ဟောရေတော့ရေတော့လဲဟာသူတို့ကြာဟမ်သူတို့ကလို့ပါဟာအဲ့လိုမလုပ်ပါဘူးရေတော့လဲတပည့်စိတ်ကောင်းနှလုံးကောင်းထားခြင်းဟာလူချစ်လူခင်ပေါ်ပါတယ်ကိုကြီးရဲ့ချက်ကြော်ရာလေးသားကြီးဟမ်ဟုတ်ချစ်ဆုဟုတ်ချစ်ဆုအချစ်ဆုတော့လာဟမ်ရံဘောအချစ်ဆုဟာမသိဘူးအချစ်ဆုမကြည့်လားအမတ်ကြီးလာတယ်ဟုတ်ပါတယ်အမတ်ကြီးပါခင်ဗျာနော် 1 2ပါအမတ်ကြီးပါခင်ဗျာအေးမျိုးလေးရဲ့ဖြုတ်ချင်းတစ်လုံးကတော့မတမတ်ဖြစ်ရယူသွားခဲ့ပြီဗျာနော်ကြွကြော်ရသေးလားဒီကြွကြော်ကြော်လို့လားနည်းမလားကြွကြော်ရှိပါဦးခင်ဗျာဝါသားတို့ထုံးနဲ့ဂျာဆန်ညော်တော့ရှိရဗျာနော်ဂျာဆန်ညော်လေးတဝဲလောက်ကျွေးရောကောင်းပါလိမ့်စားပါပွဲပင်စားသမားခုတော့ပြောပါဦးငေါ်လို့ပါခင်ဗျာကိုကိုနှက်ခမ်းမွေးဖြစ်မယ်ဟုတ်ပါဘူးကျွန်တော်နှက်ခမ်းမွေးမဟုတ်ပါဘူးခင်ဗျာဘေးကနှက်ခမ်းမွေးတော့ကျွန်တော်မောင်မျိုးလေးကမင်းကြောင့်မင်းပြန်ယူကျွန်တော်ပေလေးကမလွင့်နိုင်သေးတဲ့အချိန်မှာဒါဒီဒီမိုဖိုးပေးဟိုဘာယောင်လေးနဲ့ဘာယောင်လေးနဲ့ဒီသက်တင်ဆက်ပေးနေတာဖြစ်ပါခင်ဗျာနော်စာပြချင်းမတ်တူအောပါခင်ဗျာအပြရာလေးဟုတ်နေဖန်တာကောင်းနေတယ်ပေးလိုက်ပြီဩနေပြအောင်ကျော်ဦးရဲ့ကန်ချက်ကလည်းနော်ဟုတ်ကဲ့ကျွန်တော်နေသားမှန်တယ်အဲ့ရှိတို့ကเออนี้เปียอีตะยุกจี้เปียอ๋อนี่นี่นี่ก็ยอมดูอ่ะจนว่าตามมานายนะดูอ่ะตั้วนี้เปียโอ้ยอี
မနေ့ချင်းဝင်နေစားပြီဒီကလည်းကြောက်စရာကြီးကိုတော့ချင်းဝင်မြတ်ကျွန်တော်ချင်းဝင်နေတင်မိတာအဲအဲ့လိုဖြစ်ရင်ပြည်တော့အကြောင်းချင်းဝင်နေလဲပြည်တော့ဇင်းသားကြီးအောင်ကျော်လာခဲ့တဲ့ဟုတ်ဟုတ်ကဲ့ပါခင်ဗျာအေးဆက်လေးစားပြဝေးသွားခဲ့ပြန်နော်စားပြချင်းအမက်တွဲအော်ပါခင်ဗျာကဲအတိတ်စိမ့်နေနမိတ်စိမ့်နေတော့ပေးပြီဗျာနော်နှလုံးတိဝါသနာရှင်တွေအရှိမှာတော့နမကြီးတွေပြုတ်ပြဲနေတာပဲဟောနေပြခေါင်းဖူးထားတယ်ဂျယ်လီအိုးအေးအေးတော်တော်ကောင်းပါတယ်ဗျာနော်ဂျယ်လီရဲ့အဆုံးသက်သက်ချင်းကလည်းကောင်းပါဗျာနော်မမားပါဘူးဗျာနော်တစ်ဖက်ကဆယ်ချင်းနဲ့တဲ့ချင်းကောင်းမွန်သွားခဲ့လို့သားဒါအမှတ်တမှတ်ပေးလိုက်ရတာဖြစ်ပါခင်ဗျဒီခေါင်းမမမို့Ready? 3 2 1แม่ปาตี้ต้วยบ่ครับเนี่ยกดท้าพี่เออชิลงมวยเตยเนี่ยจั่นท้าไปแล้วเจลลี่อมายิมพี่กองทรงทรงตัดท้าเลยเปียเนาะซาบิเจแม่ต้วยตาตี้บ่าต้วยตาตี้บ่าครับเนี่ยไปเปียเนาะเออสาบีสาบีตะลงไปดูตัวกันเจอเนี่ยเจอเนี่ยแม่ตาที่ต้วยป่ะครับเนี่ยถ้าเราก้องหน่อยสาบีก็เลยก้องหน่อยเปียเนาะสาบีเนี่ยก้องคู่ชิงอ่ะเนี่ยตลอดเลยก้องมาดูเปียเนาะดีลงน่ะง่ายมีหันแจ่ปัดตัวเองเนาะตลอดเลยโกซู้ยิงอ่ะในอนิถาเปียเนาะดีลงอ่ะတော့สักเลี้ยงตลอดเลยก้องตัวเลยเปียเนาะชิชูอาเปนี่แหละ380วันนาชิญีกูเนี่ยอะลุมิงลาบครับยะคุโลปวยก้องนี่ตะปวยโกเลยไลน์แชร์เลี้ยงเนี่ยแหละคุณไปเยอะเอาเนาะอูดูก็แล้วกูเลยเปียเออแล้วนี่เราถ่ายนี่อ่ะเต็งเล่าถ่ายนี่อ๋อเลยเอาเลยเอาเลยเอาเลยကိုမျိုးမေဟိုဖန်နာဗျညိုလေးတည်ပေးလိုက်ပြီဟောင်းနေဗျနော်အောင်ကျော်ဦးဒီလုံးလိုက်ကန်ထားတဲ့နေရာမက်3 2ပါခင်ဗျကိုပြန်ပြီဒါကလေးကောက်ထားဗျနော်ဟုတ်နေတည်ပေးထားတာနော်သာမချင်းမက်တွဲတာတီပါဟာငါဘယ်တော့ရက်တော့လဲကိုမျိုးမေခင်ဗျာဟဲ့ဂျယ်လီဆောက်ရေးပါဗျာနော်ထိုင်ရနေအပေးနေပါလေဂျော်ဂျီဂျော်ဂျီကျေးဇူးများတင်ပါတယ်ခင်ဗျာဟဲ့တိုင်အောင်ခေါ်ထားရယ်နော်ကောင်းနေဗျဒီလိုလေးတန်းအောင်ခေါ်တာကောင်းပါရဲ့ခင်ဗျဘာလို့လဲဆိုတော့ပူပြင်းတယ်လေပူပြင်းတော့ကကစားသမားတွေကစားတဲ့အခါကျချွေးသက်တွေများတဲ့ဆုံးချုံးမှုများတယ်ဗျအဲ့ခါမှကျနေရပန်းဖြေရင်းနဲ့နားယူပန်းဖြေရင်းနဲ့ပြန်ကစားတာပူပြီးတော့တက်တောင့်တက်တာဖြစ်တယ်ဗျနော်ဒါမျိုးလေးကစားပြီးမှလည်းဒါကစားသမားတွေဆိုပူပြီးတော့အဆင်ပြေဗျဆက်လေးကားတော့ဆက်လေးဗျဘယ်မှာတော့ไอ้เนี่ยเนี่ยครับงั้นดีกว่ามั้งครับบัวเราอย่าพวกบัวเรายาตะแบ่งช่องไว้โอเคเว้ยเปลี่ยนสายอยู่เนาะมัดตาตีต้วยป่ะครับโอ้ราหีอ่ะเนาะซาบิจีอ่ะตลอดก้องนี่เว้ยเนาะดิก้องเนี่ยซาบิเปียเอาอีซาบิก็ก้องมาล่ะအိုးဝေးမေဘူးဝေးဝေးဝေးတာလေအကဲဟုတ်တူးဖြစ်သွားပြီဗျာနော်ပွတ်ထားတယ်ဒီမှာတော့စောက်တော့ဝါနဲ့နီးလာအခုလာမှုစောက်တော့ဝါဆိုပဲနောင်လာလိမ့်မယ်နီးပြီစောက်တော့ဝါအကျော်လေးနော်အဲရှေ့ရှေ့မှာလေအဲ့လေစောက်တော့ဝါအကျော်လေးစောက်တော့ဝါနဲ့နီးရခင်ဗျာနော်မိုင်း၄မိုင်နှစ်ဖာလုံးရောက်လို့ရှိရင်ဒေါင်းရွေးဆံပြတီးရွာရှိရဗျာနော်အဲ့ထဲဝင်လာလို့ရှိရင်ငါးမိနစ်လောက်မောင်းရင်တမုတ်ဆိုးကြည့်ရအောင်ရောက်ပါရခင်ဗျချင်းကွင်းကိုမေးလိုက်ရင်သိပါရခင်ဗျနော်ပေါ်ပြီဟိုးပေါ်နေဗျာနော်ဒါကလေးရဲ့စားပြီးတလုံးကဦးမောင်ရဲ့ညာလိုက်
အယုံနဲ့ဥမောင်ကြားမှာမတ်တမိတ်ရသွားပြီပေါ့နော်ဘာရောက်လေးလေလို့ဘယ်ပါဆင်းထိုင်ပြီဖြူရောက်လေးဖြူရောက်လေးသူ့ကိုနန္ဒာပေးအင်းကြီးနေတော့ဟုတ်တယ်အောင်ကျော်မတ်ကြလာပါအကျူအာဂျူးဂျူးနောက်တယ်နော်ဟေးဒီမှာတော့ဝေးတယ်ဗျာနော်ဟုတ်ကဲ့ပါကိုတက်ကြုံကြီးစားပြချင်းအမတ်သာဒီဟုတ်ပါခင်ဗျာဟုတ်ပါတီးပါခင်ဗျ။ဟောနေပါဂျယ်လီဒီမှာတော့ခင်းနေပြီမဲ့။အေးမျိုးလေးတော်ကြီးကိုစူးစားပြီးတော့လိုက်။ကန်နေဗျ။ငေါဒါမဲ့ချင်းရတော့ပိုက်မကြော်ခဲ့ဘူးဗျ။ဟုတ်ပါပြီ။ဒါမင်းတလုံးနဲ့ဗျာ။ဘာလို့လဲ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 သာကလေးရဲ့ချုံစားပဲကျွန်တော်ကတော့ဦးမော်ရဲ့အဲလိုင်းထဲကနေအမတ်တမတ်ရယူသွားခဲ့ပြီဗျာနော်မတ်တူဟောအော်ဖြစ်သွားတဲ့အတွက်ဂျူးစင်းသွားခဲ့ပြီပဲဖြစ်ပါလေခင်ဗျအမတ်လက်အော်ပါခင်ဗျဟေးဂျူးစင်းလာရဲ့အမတ်လက်အော်ပါခင်ဗျဘာရောင်လေးလဲဘာရောင်လေးလဲဟုတ်ကဲ့လေအဲ့လိုလေမောင်နဲ့တယောက်ကြီးပြောလာအိတ်ကဲ့မောင်နဲ့စားပြီးချင်းမဲ့တန်းအော်ပါခင်ဗျာပို့ထားတဲ့ဂျယ်လီပို့ထားရတော့ပူတင်ကူလေးနဲ့အဲဂျယ်လီကိုတင်ကူနဲ့အဆုံးသတ်ဖို့ချိုးသားခဲ့ရမှာတော့အနေငယ်လုံးပြီးတော့ချင်းအောင်ပါသွားခဲ့ကြပြန်နော်မျိုးလေးတော့အမှတ်တက်သွားပြီနော်အမှတ်11တန်းပါခင်ဗျာမင်္ဂလာပါခင်ဗျာဟောဘူတော့တော့ဘူသူဟိတ်ဟောဘူရပါအင်းဒီရှင်နေတဲ့လေးရကျော်တော့ဗိုင်းရှဲလေးနေလဲခူညီပေးရပါခင်ဗျာဒီဖုန်းလေးကတော့တော်တော်ဟီးတက်တယ်နော်ဖန်စပီးလေးပါပေးထားတယ်နော်မျိုးလေးဆောင်တဲ့ကလုံးကတော့ခြေလုံးကိုနဲ့ဆောင်လေးဂျားလေးကနေအမတ်တမတ်ထမှန်ယူသွားခဲ့ပြန်ပြီဗျနော်အမတ်တွဲတန်းပါခင်ဗျာလေးတာလေးဟိုးနေဒါခြေလုံးကိုလေးလေးနဲ့တည်ပေးထားတဲ့အနေထားမှာတော့ဆောင်လေးအကောင်းဆုံးသုံးသပ်ပြီးတော့အမတ်တမတ်ပေးရမယ်အခွင့်အရေးကိုပါကိုသွားနိုင်ကြတာဖြစ်တယ်ဗျနော်ဆောင်ပြီးချင်းအမတ်တန်းတွဲပါငမဲထိုင်ပါတဲ့ငမဲထိုင်ပါဘာလဲမာမဝေးရဲသင်းမွေးဖြစ်နိုင်လားကိုကြီးတဲ့ပြောတတ်သေးဘူးကြနော်အဖေနေပါမျိုးလေးတဲ့ဟုတ်ကဲ့ပါခင်ဗျဲမျိုးအိုးကန်ချင်းဆယ်တော့ဆယ်ခဲ့ပြီမယ်နော်ရရလေရရလေဘိုက်နဲ့ကတ်သွားပြီးတော့တောင်းပါပြီးတော့ဘာလို့မှာခြေလုံးကိုအကောင်းဆုံးကျိုးတာတော့မအောင်မြင်ခဲ့ဘူးခင်ဗျာရှော့တယ်အနောက်ပြောပြပါပြန်လာရင်ဝုန်းဝခကြဟုတ်ကဲ့ပါခင်ဗျ။အေးမျိုးစုံစားပြီးဒီမှာတော့ပိုက်ကိုးရကြနော်။မတန်းတွဲပါခင်ဗျ။ဟေးဟေးဘောနေပြန်နော်။အောင်ကျော်ဦးရဲ့ကံကြီးကျခြေလုံးကိုပေါင်းလို့ဆယ်ဖို့ကြိုးစားခဲ့ရတယ်မောင်ကြီးကဟောနေကောင်းတာခြေလုံးကိုတည်ပေးလိုက်ပြီဟောနေပြန်တော့ဇန်နီကလည်းပေါင်းတော့မဲသုံးတက်ထားရဲ့ဟိုင်ဟိုင်ရရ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 ရ
ูมาไปกินมันไล่อย่างผมไปเลยมันเต้นหายผมไม่รู้ด่าได้ทุไรไม่มาถูกไม่ได้จีบไม่งานก็ได้พี่อ่ะไอ้ถูกกูอยู่รอได้งานที่รอได้แต่งานกูไม่ได้โอ้เดี๋ยวไปได้ชิมไม่ได้ก็ได้เอาไปไปเราพักจะมาหรอเนี่ยรถมันผมบอกเนี่ยแม่เอามาถูกมาเราไม่เอาผมไม่ได้ไปงานเนี่ยมาชื่อวินโลยมันก็เป็นเวรแล้วก็โหนี่ก็แล้วออนไลน์เนี่ยทําไมด้วยตัวนี้กูใช้ด้วยมั้ยยาที่อุดิเนี่ยนะแมตตันด้วยป่ะครับเนี่ยโหนี่မျိုးလေးเสียได้เสียไปไล่พี่เอาเจ้าอุกันนี่ชิลูโซ่ชูได้เนาะยังกัดเลยอ่ะไอ้โบบี้อ่ะมาเขาเสียเลี้ยงเลยเขาไปกับผมชิลูมุ่งหวังนะชิลูมุ่งหวังฟังคุณอ๋อถ้าเกิดชิลูมุ่งทุบมือเปล่าอย่างนั้นถูกไหมเดี๋ยวป่าว่าอีกอย่างดูเลยเดี๋ยวไม่ได้เลยเดี๋ยวอู้กองนี้ไล่ยอดคนชาไทยเลยนะแล้วโมชินี่ไปอ่ะโซนี่โหจริงแล้วปีนเนี่ยฮะชิตัดยันตัดลงเนี่ยยิงวนเนี่ยหมั่นหมดอ๋อเนี่ยก้องสุดเจ้าจริงอ่ะยาเนาะยาเนี่ยอูยาอูไอ้เนี่ยนี่ก็นอกจั่นไว้ดิแต่สิเว้ยแกเจลีเนี่ยแต่ว่าတော့ตัวโลเล้โกมาเหมียวไปเนาะแม่ห่มละบาแต่ว่าด่าแหน่งตัวได้คาจ้ะตูเตกูเตผิดตัวอ่ะเนาะสามเดียว6ลงเนี่ยจริงๆดูอ่ะไม่ได้เนาะ3นี่เลย Ready 1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28နောက်ကအမကြီးတံမထွက်တော့ပါလားဟုတ်ဖြစ်နောက်ကဖြစ်ပြန်လားဟုတ်နောက်ကအမကြီးတံမထွက်တော့ပါလားဟေးပါပြီဘုလေးပါဟဲ့ပါလေမျိုးလေးပါမလိုက်ဦးမောင်မျိုးလေးပါမလိုက်လို့မက်လက်ဟုတ်ပါခင်ဗျာပါမင်းနဲ့မိုက်ရောပါဘီးနဲ့ပါဆိုရောင်းတော့ဘာလဲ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 ဘာโอเคตางออกขอท่าเลยเนาะอันนี้เนี่ยซาบิทูเนี่ยก้องนี่เปียเนาะだแม้อุหมอเนี่ยติเช็ดที่ยาเลยก้องนี่เปียญูนี่เตซีบนมาเอาจังก้องต้องซ้องจัดท่าเลยเนาะบามาไม่ดีอุหมอออมรู้นั่นเลยไทยจ้างน่ะบามาแล้วไม่ดีน่าจะบ่ล่ะญูนี่ไอ้มาเออวันนี้เรามาขอพี่ตัวก่อนครับเจ๋งเจ๋งเลยเอาเนี่ยสาลีก้องกูจะเตะไปได้พี่เจ๋งนี่เจ๋งนี่ชิมบ่ได้บ่ตาลงก้องต้องซ้อมจะทันนะชิมบ่ได้บ่อยู่ตู้เปียบ่บ่ถอยถอยถอยเฮ้ยเปียเลยแม่บ่กะมาเนยอู้ตะละเปียไปไปได้บ่รู้สิเด้อบ่รู้สิเด้อเฮ้ยเฮ้ยสังเลยซาบิตะลงอ่ะนี่มันตะแมอยู่ทวากันไปเนาะวันหอบป่ะครับเนี่ยโหไอ้ตาอีขัดไอ้ชุ้งตาเลยเนาะตะหมูทัวซาบิเอ้ทุกๆซ้ายอ่ะเนาะอ่าอองโจอู้เนี่ยกันจริงก้องหมูเหมือนแม้เลยอ่าကျွန်တော်တို့ရဲ့ဆယ်ကြီးကပိုက်ကိုချန်ကျသွားတဲ့အနေထားမှာတော့အငိုင်းမိပြီးတော့ဒါမှတ်မှတ်ထမ်းမှတ်ဖေးလိုက်ရတာပဲဖြစ်ပါရဲ့ခင်ဗျာနော်ဒါရောဒီကမင်းလူလို့ရှောင်းတယ်ပုတ်တော့လုံးတွဲဟုတ်လားလားခဏဟေးရောရောမယ်ပုံးရတာအာ sorry ပါဒီမိတိုက်သွားတယ်
ไปเลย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 ไป
แม่ด้วยหอบว่ะครับเนี่ยเฮ้ยไปฟ้าไหลเปียโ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 อ้นี่ล่ะอุ้มหมอยครับคุณหมอมาไล่ทอดได้นี่ถ้ามาမျိုးเล็กก้องทรงไล่เทโจ้ซ่าเลยเนี่ยแหละရှင်อ่ะป่าทวากันเลยเนี่ยเนาะป่าทวาได้อလုံးတော့ตะโกซงกะซาตมารีอ่ะก้องทรงซงได้พี่เนาะอ่าโหดเลยไล่ไปได้ไปพี่ไปเนาะผู่ยองเล่ผู่ยองเล่ตาดีหอบป่ะครับเนี่ยผู่ยองเล่นอกจะลงโอ้นี่แฟนน่ะดูนี่ถองไปไล่พี่ถองสมุสูอูดาเว้ยพ้องเนี่ยเราพ้องอยู่เนี่ยคุยเก๋ใส่ไล่ล่ะนะลงเนี่ยนะลงเนี่ยเอาเนี่ยๆๆเอามาก๋องเนี่ยเข้าไล่มาเนาะเมยก๋องเอามามาเลยลูกตันทั่วเปลี่ยนลายาเปลี่ยนมีหุดีอ่ะเอ้ยรู้นี่โคชินที่เราจริงๆมาไปไม่โชว์เลยนี่โหแม่ตาตีหุบป่ะครับเนี่ยเอ้ตะกี้ซาบิตะลงไปตู้เลยเปียเนาะเอ้ยรู้นี่ตรงอ่ะลงแล้วก็ใจอยู่จ้าวเนี่ยตะลงละกองนี่ลุกไล่တော့เฮ้โอ้โหยาวๆเมียเอาชื่อยาวๆลูกกว่าลุกแม่เนี่ยๆๆเนี่ยเอ๊ะโอ้โหไปอีโอ้โหไปเนี่ยเตะก็ก้องนี่เนาะไปไปเนี่ยดิกูไอ้ได้ไอ้บวยเนี่ยเราเปียวเบบี้อ่ะเนาะเปียวเบบี้กูจะกูอ่ะไม่ชาเยอะอยู่อ่ะเก็บเอาอยู่เนี่ยเนาะเปียวเบบี้อ่ะบ้าจ่องไม่ผิดอ่ะแล้วบายบลูจ่องเลยတော့เราไม่ยอดได้อยู่อ่ะเนาะเปียวเบบี้อ่ะกูโดปฐมเปียวท่าได้หาก็ไม่ผิดเลยกูละกู Friday จုံซ้อสู้ผิดไปเลยเนี่ยจ้าลีกว่าเอ้ยจ้าลีจ้าลีเอ้ยพ่อๆเอ้ยมูลิกองทรงโชว์ตาเป็นน่ะเตะไปได้เชียร์เนี่ยไงป่าว่าได้ในทางมาอองจออูไล่แลทีพุโชว์ซาเกียมาတော့เนี่ยไงป้องทัวเกได้ด้วยไอ้ๆๆๆไม่จัดหรอเนาะดาบีดาบีดาบีโอ้โหโอ้แม่ออร่าลีนาทองกูตัวแยกเลยแม่ผ่องอ้อว่ะครับเนี่ยตามอยู่แล้วเฮ้ยเอ้ยไปอย่าเนาะแม่แม่ดีๆเฮ้ยกูไม่ได้เหมียวไม่ได้เหมียวโอ้ยดีไปแล้วท่าว่ะเฮ้ยว่ะอยู่ท่าเฮ้ยว่ะอยู่ว่ายังเล่นเลยอยู่ยังเล่นนาเป้ไก่เอาเล่นๆโชว์ควีนอ่ะมราบูราမျိုးนี่มาရှိอ่ะเนี่ยเนาะกูติเลยนี่เหรอเนี่ยแหละควีนไม่มีเลยควีนไม่มีเลยกูมาไม่เป็นไรพี่ไหวพี่ไหวไก่หกมาออร่าเล่นหน้าตรงเอ้ยเว้ยน่ะกูมาเว้ยพี่พี่ก็ตามไม่ได้พี่แม่มาอีตาไปไล่เย้โยโยเดี๋ยวเปล่าแม่เดี๋ยวแม่จะมาแล้วเดี๋ยวเราจะมาดูตาแล้วมึงอย่าเนาะช่างยาพี่เนาะช่างกงว่าพี่เสียเลยแล้วป้าอูหมอป้าอูใช่อ่ะเอ้ยโยเล่โยเล่โยเล่ปุ๊ดเต็มตัวลงลงป้าแกเนี่ยเนาะแกမျိုးเลยนะแล้วไปตัวแล้วไปตัวควายโอแกควายอ้อผิดตัวอยู่เปียเนาะแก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 บาลงเลยแกบาลงมาเลยเฮ้ยเอ๊ะๆไปโจมาเลยต้องละเว้ยมาเฮ้ยโอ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 ้ยโ
ไปเลยไปเลยเย้ไล่ไปมั้ยเฮ้ดานี่ไล่ไปมั้ยเอ้ยละเว้ยละเว้ยซินนี่ท่องไผ่อ่ะมั้ยเอ้ตรงๆเฮ้ยตะมาเฮ้ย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 เฮ
တ်မပြီးလို့တာရနေတယ်ဒါပွဲတော်ဘက်မှာကြီးလိုက်လို့ရှင်လေခဏအကိုတို့ပြောတဲ့ငသက်ဂျွန်ဆော့ Bright တွေဟိုဘက်က3ယောက်ခတ်မလားမေးကြည့်လိုက်ဗျနော်အဲ့အမျိုးဆိုရင်ဒါကျွန်တော်ပြန်ချိန်ဝင်ရှာဖို့ကြည့်ပါဗျဒါဒါမြင်လာလေးပြောပြနော်ကောင်းနေအောင်ကြိုးဦးဒါပဲဒါပဲလို့ကန်ကြထားရပြနော်ကဲမျိုးလေးလှုပ်လေးလှုပ်လိုက်တော့လှုပ်လိုက်တော့ကဲဝေးရတော့ပိုက်ခေါက်ပိုက်ခေါက်ဟေးဒီဒီနဲ့ငါ့ကိုဘောနဲ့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 ပိုက်ခေါက်ဝမက်ဝိုင်အော်ပါခင်ဗျာပိုက်ခေါက်မှာဝေးဝေးဟေးဟေးဟောပါချင်းလုံးပေါ်လဲဖီတီညင်ညင်နေပဲเนาะဒီချင်းကိုတွေ့လိုက်ပါလေချင်းလမ်းကြောင်းမှန်းသားတာတော်တော်လေးနဲ့တယ်ဗျာเนาะကျွန်တော်ဆိုရင်တော့ဒီလုံးကသဝေးသွားဖြစ်သွားပြီဗျာเนาะဆိုမှန်းနေကြတယ်ထင်တာဗျာဒီလုံးကိုကြောက်စရာကြီးဗျာเนาะအန်နေလည်းမရဗျာလည်းလည်းလက်နှလုံးသုံးလုံးသာလောက်နေရဗျာဝေးသွားတယ်လေသုံးချက်အလုံးကတော့တကယ်ကိုရင်ခုန်ဖို့ကောင်းနေပြီဗျာเนาะSeven, seven. Map point over, come here. Oh, hey, you are there. Huh? You are there. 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 You are there.ကောင်းတော့ကောင်းတယ်ဒါပေမဲ့ဒီကဒုတိယပဲရအောင်ဒါသိလိုက်အောင်ဖြစ်တယ်မင်္ဂလာပါလေးတင်ဝင်အောင်ရေမင်္ဂလာပါခင်ဗျာဟုတ်တယ်ဒီကမင်းတို့မာကပြောတာလားမင်းတို့မာကမဟုတ်ဘူးကြာကျွန်တော်မာကလည်းမဟုတ်ဘူးကြာကျွန်တော်နဲ့ဒီကလူတွေနဲ့တယောက်မှမျိုးမတော်ဘူးကြာလုံးနေလုံးနေမျိုးနေဒီကကောင်းတယ်တကယ်ကောင်းတယ်ဒီကကဒါပေမဲ့တော်တော်ဒုတိယဖြစ်သွားပြီတရားလေးကပြောနေမင်းစိတ်ကြိုက်ထိုးတယ်ဟာသူ့ကြီးမဲ့နေတာဟုတ်ပါဘူးသူ့ကြီးမဲ့ဦးပေါင်းလေးကလည်းအရှုံးခံပြီးခက်လောက်ပါဘူးပတ်သက်လို့မမို့တာကဲဒါကြီးမပြောနဲ့ပွဲကောင်းလေးစိတ်ကြိုက်ကြည့်ကြမယ်ဗျဟဲ့ဟောနေဗျမျိုးလေးဖမ်းထားတယ်တယ်ပေးလိုက်ပြီဟိုးမျိုးလေးမျိုးလေးမျိုးလေးကျန်တဲ့ကျန်တဲ့လူတော်ဒီအောင်ကျော်ဦးကတော့ကြီးရောပါအမကရောအမကရောတောင်းခံပြီရနေလို့လေးသာတော်ဝေးဟိုမျိုးလေးကလေးလုံးမြောက်တာဂိမ်းတာဘယ်နဲ့ကြောက်ရှိသွားလဲဘွိုင်းဟောလေးငါကြောက်လောက်ရှိနော်အေးပြီးပြီဘာတော့ဒုတိယရအောင်ကျွန်တော်နံပါတ်ပဲလက်တွေလိုက်တိုးတယ်ကြောက်နေဘာကောင်းနေနောက်ချက်တွေတဲ့ဘွဲကောင်းဘာသာတဲ့ဟောဘွဲကတော့ကောင်းလမ်းမတစ်ပုံတော့ဒုတိယရရပါနှစ်ဖက်ကညီးတယ်ကဲဒီလုံးကပေါက်သွားပြီကျော်ချင်းတို့ပြောက်ပြီးတော့ဖွဲ့ဩပါခင်ဗျာဟိုးဘီဟေးအေးပါတို့ဘို့တို့ဘို့ဟေးဟေးတို့ဘို့တို့ဘို့တဖက်နဲ့တဖက်ကတော့တဖက်နဲ့တဖက်ကတော့နှစ်ဖက်ပေါ့ဗျာຢ່າເລີຍຢ່າເລີຍຢ່າເລີຍລາບີເນາະຢ່າເລີຍຕົງລົງມາຊາຍຕົງລົງມາຊາຍດົມາດົມາເອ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 ຍັງໄງຢ່າວ້າເລີຍຍັງໄງໂຕຢ່າດາວ້າເລີຍດີກະນອນແນ່ດີກະນອນແນ່ປ່ຽນບດູໄນແນ່ແລ
တော့ဒိုလေးသားပင်လာတယ်ဟုတ်တယ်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 ဘူမောင်မပါတော့ဘူးလို့ပြောနေလို့တော့ပြီးမှာပြီးမှာဟုတ်တယ်အဲ့လိုပဲနော်ဒါကနေဒီသက်နေနဲ့ကြည့်ရကောင်းလုံးပဲဗျအဲ့ဒါအေဂျင့်နေဗျာနော်ကဲပြီးသွားပြီဒီလုံးကောင်းပါလေကောင်းပါလေခင်ဗျဟိုးတိုင်းလိုင်းလူလိုင်းလူလားအောင်နေပြန်တော့ထိုးသွားတာစားပြီးကြည့်ရတယ်တော်တော်လေးဘန်းမုံလေးတော်တော်ခက်တဲ့အနေထားပြန်အဲ့လိုကြားလိုက်ကလေးကကြည့်မင်းကငါ့ကိုစားပြီးချင်း꽌အော်ပါခင်ဗျာပြေးလာဟာဟာပဲကြည်တော်ကြီးနဲ့ဗျာဥမောင်ဖမ်းသွားတာတော်တော်လေးအံ့ဩဖို့ကောင်းနေတယ်နော်တကယ်လို့ရဲတော်တာပတ်ကြည့်ပဲခွာရတကယ်ချီးကျူးပါဗျာနော်ဥမောင်ဘယ်ကြည့်ဖမ်းသွားတာတော့ဘင်းလာမချုံနေလို့လိုင်းကြီးလို့ဗျာအော်နေတာနော်ကိုနစားပြီးကတိုင်မန်လို့ဗျာမိုးကျွပြည့်တဲ့တိုင်မန်ဝင်လိုက်တယ်ဟုတ်တယ်လေးကျော်ရိတ်ဟုတ်ပြီเฮ้ยจอบีนุ๊กแซ่เกบาเลยตาบวายี่เปียนุ๊กแซ่เกบานุ๊กแซ่เกบาฮะกวยอ่ะเราอกองลงเลยเนาะตะแกโกกวยกองตะกวยปิ๊กเก้พี่ย่อตะแกโกแมงๆสั่นๆเนี่ยตะแกโกชี้อ่ะตะแกแตนเนี่ยกวยกองตะกวยปิ๊กเก้มาครับบ้ามิฉะบ้ามิฉะเฮ้ย